ໂອ້ຍ ພີ່ນ້ອງ ຕອນນີ້ກໍມາພໍ້ສາວສວຍເນາະ ຂາຍຂອງ 25 ຄ່ະ. ຕອນນີ້ກໍຜູ້ບ່າວມາຊື້ ຂາຍແບບງ່າຍ ໆ ຕອນນີ້ກໍຜູ້ບ່າວມາຊື້ຂອງເນາະ ຖ້ານັ່ງຂາຍເນາະ ແບບ ຂາຍແນວ ຖ້ານັ່ງແນວໃດກໍເຈ້ ປະມານນີ້ ປະມານນີ້ເນາະ ທ່ານັ່ງເພິ່ນ ນີ້ ແມ່ຄ້າສຸດແຊບ ລາຄາເທົ່າໃດຈ້າເຈ້? ລາຄາແມ່ຄ້າ 1,500 ຄ່ະ 1,500 ເນາະ ສຳລັບຜູ້ໃດສົນໃຈ ຖອດໄມ້ໄໝຄະ? ຈຸບໝວກນີ້ຕິ ຈຸບໝວກ. ເນາະ ປ້າໂທ້ ແມ່ຄ້າສຸດແຊບ ນັ່ງດີໆ ນັ່ງດີໆ ນີ້ເນາະພີ່ນ້ອງ ກໍຄື ນີ້ແຫຼະເນາະ ຊີວິດຊີວາຫາເງິນລ້ຽງຜູ້ຊາຍເນາະ ແຕ່ວ່າຍາມກາງຄືນເພິ່ນກະຮັບງານນຳເນາະ ຮັບງານ ຊົ່ວໂມງລະເທົ່າໃດຄະເຈ້? 1,500 ຄ່ະ 1,500 ເນາະ. ໂອ້ ນີ້ເນາະ ກໍຄືມາແລງມາເນາະ ກໍຄືໄປຮັບງານ ແລ້ວກະແບບນັ່ງວິນໄປເນາະ ວິນຂູດຂາພີ່ນ້ອງ ລົດຂູດເນາະ ແບບສູ້ຊີວິດຂະໜາດ. ໂອ້ ທຳໄມເຖິງຂາບາດຄະ? ເອົາ ນັ່ງດີໆ ນັ່ງດີໆ ນີ້ ໂອ້ໂຫ ອ່ະ ນັ່ງດີໆ ນັ່ງດີໆ ນັ່ງຄືບາງຢ່າງນີ້ນະ ຊິ ໂອ້ ເນາະທຸກຄົນ ກໍຄືແບບ ນີ້ເນາະ ນີ້ ໂອ້ ນີ້ເນາະ ສາວແຊບ ສາວສວຍສຸດແຊບ ນີ້ ອ່ະ ແລ້ວກໍຄຸນມີອະໄລຢາກຈະຝາກບອກ FC ໄໝຄະ? ກໍຄືແບບຢາກໃຫ້ FC ມາຕິດຕາມແດ່. ພູດໄທຄ່ະ ພູດໄທຄ່ະເຈ້. ຢາກໃຫ້ FC ມາຕິດຕາມນະຄະ ກໍຄືຊ່ອງນາສາວລາວໃຕ້ເດີທຸກຄົນ ນາສາວລາວໃຕ້ນະທຸກຄົນ ຈ້າ ຊ່ອງຢູທູບຂອງເພິ່ນເນາະ. ຈ້າ ເປີດຊ່ອງໃໝ່ຄ່ະ. ແມ່ນ ເປີດຊ່ອງໃໝ່ ຝາກຕິດຕາມກັນເດີຄ່ະເດີ. ເອີ ເນາະ ຊີ້ນແຫ້ງ ນາສາວລາວໃຕ້ນະຄະ. ກໍຖ້າແບບວ່າມີເສຍຮັບລ້ຽງ ຄຸນຈະໄປໄໝຄະ? ໄປຈ້າ. ຕອນນີ້ກໍຄືແບບບໍ່ຢາກລຳບາກແລ້ວບໍ່? ບໍ່ຢາກລຳບາກແລ້ວບໍ່? ບໍ່ຢາກລຳບາກ ເພາະເບິ່ງ ໂອ້ຍ ເບິ່ງຕິເຮືອຄວາມຮ້ອນນີ້ ຂາຍສົ້ມຕຳ. ໂອ້ຍເນາະ ເຮັດງານວັນລະ ວັນລະ 350 ບາດເນາະທຸກຄົນ ກໍຄືເພິ່ນເປັນລູກຈ້າງເຂົາ. ນີ້ຕຳບັກຫຸ່ງ ແບບໄລ່ວັນລະ 350 ແຕ່ວ່າເວລາໄປຫາຜູ້ບ່າວນີ້ກໍຄືໃຫ້ເຂົາ 4-5 ພັນ. ນີ້ແຫຼະຊີວິດເພິ່ນ ໂອ້ຍ ແມ່ຄ້າສູ້ຊີວິດຂະໜາດເນາະທຸກຄົນ. ໂອ້ຍ ໜ້າສົງສານນະດິ ກໍຄືແບບນີ້ເນາະ ນີ້ຖ້າແບບປະມານນີ້ໄລ່ຢູ່ບໍ່ພີ່ນ້ອງ? ນີ້ເນາະ ກໍຄືເປັນສາວລາວໃຊ່ໄໝຄະ? ເປັນສາວລາວຄ່ະ. ຊອບສະເປັກຂອງຄຸນຊອບແບບໄຫນຄະ? ຜູ້ຊາຍຫຸ່ນໃຫຍ່ໆ ສູງໆ ດຳໆ ດຳໆ. ໂອ້ ຫຸ່ນໃຫຍ່ໆ ສູງໆ ດຳໆ ລ່ຳໆ ເນາະທຸກຄົນເນາະ ກໍຄືແບບສະເປັກເຈ້ເພິ່ນເນາະ ແບບເພິ່ນພ້ອມບວກເລີຍນະ. ຕອນນີ້ກໍຄື ໂອ້ໂຫ ຊື້ບັກໄຜ່ມາກິນເນາະ ແບບເນາະພີ່ນ້ອງ ເປຜູ້ບ່າວທ່ຽວລະ ເປຜູ້ບ່າວທ່ຽວລະ 3-4 ພັນເນາະ ແຕ່ພັດລົມເພິ່ນພີ່ນ້ອງ ພັດລົມ ນີ້ກໍຄືພັດລົມຂອງເພິ່ນເນາະ. ໂອ້ ເຖິງ ກິນໝົດໄປໂລໜຶ່ງແລ້ວຄ່ະ ອັນນີ້ໂລທີສອງ. ໂອ້ ເນາະ ໃນຮ້ານກໍນີ້ແຫຼະພີ່ນ້ອງ ຂາຍສົ້ມຕອກສົ້ມຕຳເນາະ. ນີ້ເຫັນຜູ້ຊາຍ ເວລາເຫັນຜູ້ຊາຍຈະຊິເຮັດຈັ່ງໃດ? ເນາະພີ່ນ້ອງ ໂອ້ ໂຕ ສຳລັບຜູ້ໃດທີ່ແບບວ່າຢາກໃຫ້ເພິ່ນຢຸດງານ ຫຼືວ່າໃຫ້ເພິ່ນໄປທ່ຽວເນາະພີ່ນ້ອງ ສະໜັບສະໜູນເພິ່ນເນາະ ທັກມາທາງໃດ ຢາກສະໜັບສະໜູນ ເຟສບຸກ ອີຫຍັງວ່າເຟສເຮົາວະ ນາລາບໍ່? ນາ ນຸ້ງຕິບໍ່? ນາບິວຕີ້ອອນລາຍ. ອໍ ນາບິວຕີ້ອອນລາຍ ນະພີ່ນ້ອງ ຈົນຈຳຊື່ເຟສເຈົ້າຂອງບໍ່ໄດ້. ເອີ ຈັກຊິວ່າສ່ຳໃດເນາະພີ່ນ້ອງ. ໂອ້ ແບບ ຫຼາຍຊ່ອງຫຼາຍ ຂ້ອຍເບິ່ງແລ້ວກໍຄືແບບ ໂອ້ ເນາະ ມື້ວານນີ້ເພິ່ນພາຜູ້ບ່າວໄປເນາະ ກໍຄືເບິດເງິນນຳເຂົາ 3,000 ເນາະພີ່ນ້ອງ ແຕ່ວ່າມາເບິ່ງພັດລົມເພິ່ນ ໂອ້ໂຫ ນີ້ເນາະ ນີ້ຄັບ ພັດລົມເຈ້ເຂົາເນາະ ແຕ່ວ່າຕົວເອງນີ້ອົດໄດ້ບໍ່? ອົດໆ ຢາກໆ ແຕ່ວ່າຜູ້ຊາຍນີ້ຕ້ອງສະບາຍໃຊ່ໄໝ? ແມ່ນ ແຕ່ວ່າຕອນນີ້ກໍບໍ່ຢາກອັນນີ້ແລ້ວບໍ່? ບໍ່ຢາກທຸກແລ້ວ ຢາກສະບາຍຈ້າ. ຜູ້ໃດຊິຮັບລ້ຽງນະຄະ ຖ້າຜູ້ໃດຊິຮັບລ້ຽງກໍເອົາໄປລ້ຽງໄດ້ເດີຈ້າ. ສະເປັກນີ້ປະມານຈັກ ອາຍຸເທົ່າໃດ? ອາຍຸຫວາ 35 ຂຶ້ນເມືອ. ໂອ້ 35 ຂຶ້ນເມືອ. ເອົາ ເຂົາຢາກຊິລ້ຽງເຮົາ ບໍ່ 50 60 ນີ້ໄດ້ບໍ່? ໄດ້. ໂອ້ ພີ່ນ້ອງ ກໍຄືເພິ່ນມັກແບບນີ້ເນາະ. ອັນນັ້ນ 20 ປີລົງມານີ້ບໍ່ໄດ້ບໍ່? ເຮົາລ້ຽງ ຕອນນັ້ນເຮົາລ້ຽງ ແຕ່ວ່າ 30 ລຸ້ນ 30 40 50 ລົງມານີ້ແມ່ນເພິ່ນລ້ຽງ ໃຫ້ເຂົາລ້ຽງເຮົາ. ໂອ້ ນີ້ເນາະພີ່ນ້ອງ ຄືຄຳຕອບທີ່ຊັດເຈນ ແລະ ເຈນຊັດເນາະ. 35 ຂຶ້ນເມືອກໍຄືຕ້ອງລ້ຽງ ລ້ຽງນະຈ້າ. ອໍ ກໍຄື ສະພາບເນາະ ເບິ່ງ ນີ້ ນີ້ ເນາະພີ່ນ້ອງ ກໍຄືເຈ້ເພິ່ນເບື່ອກັບຊີວິດແບບນີ້ແຫຼະເນາະ ນັ່ງແບບເປີດໄດ້ຕິພັດລົມ ມັນຢ້ານເປືອງໄຟບໍ່ ເພາະວ່າຕິພັດລົມຕາຍ. ໂອ້ ເນາະພີ່ນ້ອງ ເບິ່ງ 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 ເພິ່ນຊິເປີດພັດລົມໃຫ້ເບິ່ງເນາະ. ໂອ້ຍ ໜ້າສົງສານອະດີດສາວຂ້ອຍ ມັນເປີດມາເຂົ້າກະເຄາະມັນເດີ ມັນຕີນຳ. ໂອ້ຍ ກໍຄືເພິ່ນເອົາເຫັດເຜາະເດ້ພີ່ນ້ອງ ມີເຫັດເຜາະນຳເດີ. ນີ້ ຜູ້ໃດຢາກຊັບພອດ ຕອນນີ້ກໍຄືຂາຍຫອຍຫອມ ເຫັດເຜາະ ເຫັດລະໂງກ. ໂອ້ ເນາະ ນະຈ້າທຸກຄົນ ສັ່ງອຸດໜູນໜ່ອຍນະຄະ. ສົ່ງຟຣີທົ່ວໃສ? ສົ່ງທົ່ວໄທ ແຕ່ ບໍ່ໄດ້ຟຣີບໍ່? ແຕ່ໄມ່ໄດ້ຟຣີຄ່ະ ສົ່ງທົ່ວໄທນະຄະ. ໂອ້ ເນາະ ຄ່າຈັດສົ່ງຄືບວກເພີ່ມຕາມຂົນສົ່ງນະຄະ. ໂອ້ ນີ້ແຫຼະເນາະທຸກຄົນ. ອັນນີ້ອາຍຸເທົ່າໃດແລ້ວຄະເຈ້? ອາຍຸ 29 ປີຄ່ະ. ອາຍຸ 29 ແລ້ວເນາະທຸກຄົນເນາະ ອີກ ເອົາໄວ້ວ່າຫົວຄົນ 29 ປີຈ້າ. ເກົາຫໍ ເກົາຫໍ. ກໍຄືຢາກໄດ້ຜູ້ຊາຍປະມານທີ່ມີອາຍຸເຍອະກວ່າ ເຂົາຈະໄດ້ດູແລເຮົາໄດ້ ອໍ ປະມານນີ້ນະຄະ. ເອົາຈິງໆ ຄືຫາເສຍເນາະທຸກຄົນເນາະ ຫາເສຍລ້ຽງ. ນີ້ ເບິ່ງຊິຣີວິວແບບ ປ້າດໂທ້ ນີ້ເນາະ ເປັນຍັງໄງທຸກຄົນ? ເອົາ ແນະນຳໂຕແດ່ຕິ. ສະຫວັດດີຄ່ະ ຊື່ນານະຄະ. ເພິ່ນກ້າກິນໝາກໄຟເນາະທຸກຄົນ. ຕັດອອກເລີຍກໍໄດ້. ເອົາແນະນຳໂຕ ແລ້ວກໍເວົ້າໃໝ່. ເອົາແນະນຳໂຕໜ່ອຍຄ່ະ. ສະຫວັດດີຄ່ະ ຊື່ນາດານະຄະ ອາຍຸ 29 ປີຄ່ະ ສະຖານະໂສດນະຄະ. ສຳລັບຄົນໄຫນທີ່ຢາກຮັບລ້ຽງນະຄະ ກໍລ້ຽງໄດ້ນະຄະ ເພາະວ່າໂສດຄ່ະ. ນີ້ນະພີ່ນ້ອງ ໂອ້ ກໍຂອບຄຸນເຈ້ເພິ່ນຫຼາຍໆເນາະ ສູ້ຊີວິດ ແຕ່ວ່າຊີວິດສູ້ກັບເນາະພີ່ນ້ອງ. ພົບກັນໃໝ່ຄລິບໜ້າ ບາຍບາຍ. ບາຍບາຍຄ່ະ.